শুনিবে গুণিক জন দেই করি মন এঠু যাহা যাহা নয় মান হেব আলোচন শাগুনা বসিল চালে গড়িলানি বেড়া এরতা ভরিল ধন ধবকা চাউল এই ঠারু নারদ যে ধীরে ধীরে গলে রাজমাতাঙ্ক নিকটে প্রবেশ হইলে হে শাগুনা বসিল চালে গড়িলানি বেড়া এরতা ভরিল ধন ধবকা চাউল এই ঠারে যাহা অছি কহিবা বুঝাই মন দেই শুণু থাও মোর বন্ধু ভাই এ ঘর মিলিল ভোলা এ ঘর মিলিল এই ঘর মাউসী মো ভাটিয়া রহিলা নারায়ণ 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 ত্রিকালদর্শী দেবর্ষি নারদ প্রবেশ করিছন্তি রাজমাতা দেবকীঙ্কর উয়াস নিকট নারায়ণ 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 তু ভাই আসিয়ে ব্রাহ্মণ লোক মু খণ্ডায়িত লোক টিকে হাত টেকিদেলে খতম হয়ে যাবি তেণু କିଛି ହବନି। ନମସ୍କାର ମୁଁ ସିଧା ହେଇଗଲି ଆରେ ଏ ଅଭିନୟର ସ୍ଥଳ ଆମେ ଜଣେ ଜଣେ ଅଭିନେତା ଅଭିନେତ୍ରୀ ଆମ ଅଭିନୟ ସରିଗଲେ ମୁଁ ବ୍ରାହ୍ମଣ ତୁ କ୍ଷତ୍ରିୟ କି ବୈଶ୍ୟ କି ଶୂଦ୍ର ସେମିତି କହିଲେ ହବ ତେ ପଇସା ହିସାବ କରୁଛ ମୋ ଜୀବନଟା ପଳେଇବ ନା ଆଉ ଆସନ୍ତୁ ଦେବର୍ଷି ରଖିଛି ନା ଆଉ ଆସନ୍ତୁ ଦେବର୍ଷି ହଁ ଆସ୍ଥାନ ବିଜେ କରନ୍ତୁ ପବିତ୍ର ଜଳରେ ପଦଧୌତ କରି ଦିବ୍ୟ ଆସନଟିଏ ଦେଇ ବସେଇ ଦେଲେ ହଁ। ହେଲେ ନିଜର ମନର ଦୁଃଖ କାହାଣୀ ତ୍ରିକାଳଦର୍ଶୀ ଦେବର୍ଷି ନାରଦଙ୍କ ନିକଟରେ ବାଢ଼ିବାକୁ ଯାଇ ଆଜି ରାଜମାତା ଦେବକୀ ହସ୍ତ ଯୋଡ଼ି ଦେବର୍ଷି ନାରଦଙ୍କର ଶରଣାପନ୍ନ ହୋଇ କହିଲେ ଠିକ କୁହନ୍ତୁ ହେ ପ୍ରଭୁ ହେ ତ୍ରିକାଳଦର୍ଶୀ ହଁ। ହେ ବ୍ରହ୍ମାଙ୍କ କୁମାର ହଁ। ହେ ନୈଷ୍ଠିକ ବ୍ରାହ୍ମଣ ମୋ ଦୁଃଖ କାହାଣୀ ଟିକେ ଶ୍ରବଣ ତାହେଲେ ପ୍ରକାଶ କରନ୍ତୁ କଣ ଦୁଃଖ ବାୟକ ପୁଅ ହେଲା ରାଗ ପଞ୍ଚମ ବରାଡ଼ି ବାୟକ ପୁଅ ବାୟକ ପୁଅଟା ନା ଝିଅଟା ତୋ ପୁଅ ଆଉ କେତେ ଝିଅରେ ଅର୍ଥ ବଜେଇବ କାଢୁଛି କେଜାଣି କହିଲେ ସପନେ ଭାବିନ ଥିଲି ଓଳାଇ ଚରଣ ଧୂଳି ହେ ଭୋରା ଇ ଚରଣ ଧୂଳି ଜୀବନ ଛୁଇଁଲା ସଫଳ ହେ ଜୀବନ ଛୁଇଁଲା ସଫଳ ବିବାହ ଦିନୁ ବନ୍ଦିନୀ ବୈରୀ ସୋଦର ଘେନି ହେ ବୈରୀ ସୋଦର ଘେନି ଭାଗ୍ୟୋଦୟ ଭାବନାକେ ବହଳ ହେ ତାପୋଦନ ହେ ତାପୋଦନ ହେ ତାପୋଦନ ତୁମ ସଂଶୟମ ହେ ତାପୋଦନ ହେ ତାପୋଦନ ତୁମ ସଂଶୟମ ବିପାକ କିଛି ଅଛି କି ଏ ଭାଗ୍ୟ ରହିବ ଟିକି ହେ ଭାଗ୍ୟ ରହିବ ଟିକି ଆଖି ପାଣି ହେଲା କିବା ରହଣ ହେ ତାପୋଦନ ହେ ତାପୋଦନ ହେ ତାପୋଦନ ତୁମ ସଂଶୟମ ଚାହନା হে তপশ্রেষ্ঠ হে তপোধন হে ত্রিকালদর্শী হে দেবর্ষি নারদ বিবাহ দিনରୁ ମୋର କଂସ ଭ୍ରାତା ମତେ ବନ୍ଦିନୀ କରି ରଖିଦେଲା ଗୋଟି ଗୋଟି କରି ମୋର 6 ଗୋଟି ପୁଅକୁ ସେ ମାରିନେଲା ସପ୍ତମ ଗର୍ଭ ମୋର କେଉଁ ଅପହୃତ ହୋଇଗଲା ଅଷ୍ଟମ ଗର୍ଭରେ ଯାହାକୁ ଜନ୍ମ ଦେଲି ତାର ବାଲ୍ୟ ଲୀଳା ଟିକେ ଗୋଟେ ମା ହୋଇ ଉପଭୋଗ କରିପାରିଲି ନାହିଁ ଯେହେତୁ ମୁଁ ଜଣେ ମାର ମମତା ଛୁଆ ପାଇଁ ଆକୁଳ ବିକଳ ହେଉଥାଏ
हेले आकुल विकल चित्कार मु केवल करी चलिली हेले मार ममता छुआ सहित बांटी पारिली नहीं तेणु मु ये संसार रे सर्वसहा हुई गली सबू सही गली सुनिबा आज्ञा ए मां माने ये संसार रे मां ठारू बड़ की अछि जा मां देवकी निचकु धिकार करी कहि चली छंती देवर्षि नारदंक निकटरे कवि मायाधर मानसिंकर अमीय लिखनी एटी गोटे सुंदर पद बाढ़िला आज्ञा कले कह दुनिया रे हे किए मां आहा परी महाजी एसिए हे वसुधा रूहबारी राजमाता देवकी केते चेष्टा करथिले छुआ केमिति से देखी नाहंती कले पुओ हेउ पछे हे कोणा को जाओ मारो आखिरे हे बुने राधन मारो आखिरे बुने राधन मारो आखिरे बुने राधन हेउ पछे बुढ़ा ममता बांटिबा पूर्वर सबु संतान मो कोल खाली करी चली गले हेले देवर्षि अनेक कष्ट सह करिबा परे मो पुओ एबे द्वारकार राजा करी मुनिचे राजमाता होईछि या भितरे मो पुओर आउ किछि पाप अछि कि मो पुओर आउ किछि दुख अछि कि मो पुओ तो द्वारकार राजा समस्त पाप दुख खंडन करिबा पई तार प्राचुर्यमय द्वारकापुर अपेक्षा करिछि कहंतु देवर्षि मो पुरा किछि पाप अछि कि क्रोधान्वित त्रिकालदर्शी देवर्षि नारद मन मध्य चिंता करूछंती राजमाता होइछंती बोली मन मध्य एते गर्व हां हां कहले तुम्हे की पारु ना जानी के तुम भर पुत्र रानी के तुम भर पुत्र रानी के तुम भर पुत्र रानी चोरा चोरा
पारु ना जानी के तुम्हारा पुत्र रानी अरे तुम्हें कहार राजमाता ये किए तुम्हारा पुओ ये भक्त वत्सल प्रभु से निजे कहिछंती कहले त्रिगुण राजू करे धरी अरे मुर्गी नचाए नाराहारी